ስማ ተሰማ አየለ ከው ዋሩሞ ለለተን ገተተኔስ ለረሆ ለካ ሚነኒስ ቴም ያም ለረሆ ሊማን ወረኔ አደን ለሪ ዮኮ ግሬ ቢነፈሌ ዮኮ ማመኮ ተከል ዮክ አደን ለሪ በጣም በጣም እናወረደነ በጣም አደነ ተገለገለ አርሶ አደር ዮቢካ በጣም ጠቀማኮ ካርዋሩሞ ኪ አርሶ አደረን ሀምዳላ ባራከው አንተባ ቆንቆትን አንተባ ረባ ሀ አንተባ ነወጣ አንጉሞንችን አርሶ አደረኒ ሟማሏ ተማሳላ ሞና ሞመነ ሀ ወጣን ገቦ አለሞ ካራ ወጣን ጋም በከውን ተካተለ ገለጣማ። መስ እንግዲህ ወንተ አማና እንግዲህ ጦመ ሰላሟ ጦመ ያሱማ አየለን ተሰማከው ዋሩሞ ዲቢ ደንገተተኒንሲ ለርሆ ለከወተኒንስት ለርሆ ሊመን ወረን ካር ኪን አንተባ ኒንጋ ሎንዋ ዮቢካ ኪና ኦላንም ኪና አካባንም ሁንድመንም ኪና ቦቶ በጣይሶ ኤርተሞ ኩረ ኩተከው መነ አርሶ አደረኒን ተማስተከው መንቴ አቡል ገራ መነኒን ሎበከሎ ተማሳ ተመት ኪና ወተን ዮቢካ ኪን ወተዋሎሞ ከሀሳብ ወጪ ምን ተስማመተ ከው ሲንግድ ያው አተኮብካ ገለጥናም ያው ዮሎ አንሲ ያው ና ቶያኒ በንጣም ባጦታ ያው ህብረተሰባኒ ና ኤሮመታ ኡይማኒንስ በንጡም ባጦታ ለቅንሴ ና ማናኒ ለቅንሲ ማኒን ያው በንጣም ባጦት ሎሲስ ማኒን ዋተኮ ሀለታኔ ኩሪማኒን ኡሊናም ሰኔ ከወተዋሉ እንኳ ከኢሰኮ ከገለጥናም እና ካርኪን ከበጡ አግመኒና አንታ ወጡ ጀመረ መኒን ማያን ክን አነሳሰኮይ ባለሟን ድጋፈንሲ ክነ ሞራናመሲ እና ቀጠሌም ሜ ማረግተ ያኮ ከሊም ደንጉራ ገኳንንሲ ያካሎንኮ አቲም አይሽሚ ሀርማን ተከደባ ተካን ሮኒያ Bikkanin galaxinam yaw ka moranam imimamim eron galaxinam ያው ነስ ያው ከበጦት በጭመኒን ያው አነሳሰውሊ ያው ህብረተሰብ ማሚም ነሰን ደገፌትሽ ያው ናገ ገንትም ያው ጀመሉሞኬ ገጠረኒ ያው ዋሉም ለሰገኔ ያው ከበጦት ጀመሉሞፍ ቀጥሎኒ ሜት ያው ከቀጠንም ጀመሉም ቀጠን ኤሮኔ ያው ኤበሩም ተጠቀማኔ በጣኔ ኤሮኔ ያም አሳበ ያው ያው አን ወጪን ሀሳምሉይ ኤሮኔ ያው ባጦቴ ንሲ ከተማ አንጉማኒን ኢለጎ አቡልተን ሄነሜኑም አቡልተን አለማን ሄነይ ከሏን ለንቁም ቤቀራም ከተማ አንጉማኒ ቶሞመት ማርጌት ቶሞመት ማርክተን ለሳኔ አንተባ ከ ኦንታይታም አግስመ ጀምሮ ማኒ ሆንስ ማርጌት ከን ባለሙያም ጤመሜኑም ወረዳን ባለሙያም ኤሰራም ሰሜኩ ባይ ቤጤመም ደቦታም ኤም ባይም ኢሴ ኩቱ ሀለታኔ ቁንቁተና ከን ቁንቁተን አንተባ አግስመ ጀምሩሞ ቁንቁተን አንተባ አግሰይ ሶራይ ቢላን ጭንጮላ አግሱም ሶራይ ቢላን ጭንጮላ አግሰይ ከብል አፌካሩም ያው ሆንስ ማረተኒ ክድም አንተባ ክን በጦጥ ጉሮምሾ ኤዳይ ጥቤት እሰይ ለም ጥቤት እሰይ ተ ከተቀ ደረጃ ፉምላ ካር ለም ጥቤ ሰጥ አንተባ ዮኮ ግቢያኔ ሃንካኒ ምላሽ ከብል አፌካሩም ያው አንተባ ተጠቀማሞት ለውጥ ዮኮ ህብረተሰብ ሁንድም ያው ከበጦት በጣኔ መናኒና ሚናውን ድካሚ በጦቴ አንደኛ ጎባን በጦት ጎንችን በጦካር ሚናን በጦት ሜንቲቻኒ ዋኔ በትል ጥቅም ዮኳም ከበጦት በጥማኔ ጉዳት ቤቅያ ካረፌ ካርም ያ ወረዳን ባለሙይም እኔስ ሀረምሰውት ዋታውት ሞታውት በጣም ሀረምሰውት ያም ደቦ ተጠቀመከደም ሁንለቁተውት ኮ ያው በጣም ለውጥ ዮኳም ከንከኔ እደከሉ መሉም ቤቅያም አምዴ ሚ አይሸሚ ካረፌ ካር ዮክን ተበት ደናን በጡት ኦንታ እንተባኒ ከተከቴ ካር ለም ጥቤ ሰደንተባ ፌ ካር ወልታ ኮኪም ለሚም ካር ካንታ ወልተከ እንግሊዝ ቀላቦ ተከ ሲንኪሱ ወው ተከ ሲንኪሱ አከሏ አጠቃላይ ሚነን ወረን ዮ እንክብካቤ ማለባ አከሏ ካር ኢትዮጵያን ደረጃን ወላን ዮማን ሞዋይሶ አርሶ አደር ሞዋይሶ ዮላ አሳቦ ተካኔ ያምክን ያው እንክብካቤ ያው ንሴትም ያው ወሮ ልስኒም አጸደኒ ከኒ ወረን ቆሻሻ ኢሳ ሹማ ሆሊ ከኒ ማ ኢስኒ ቀለባ አግኝሳም ቀለባ አግኝሱም ለሰገን ኦድሜት ወኔ ያው ኢሴን ሀሲሳ ደቦ አግኝሲ ከኒ ኤንዲ ኡና ያው ቀለቦመት ማነ ኡና ሞኬ ካር ያው ኢሴቲ ውጫን ኤዳምሉ ያሚነን አማቲ ውጫን ኤዳምሉ ያው ኢሴቲም ኩቶ መቀጣ አንተባያን ጡሞመታ ኤሮመታ ኤገላሞ ኬ። አንተባኒ ኡናም ሉይ ዮክ ባለሙ ዋዱላ ባለሙኒም ጤሚ ካኑምላ አንተባኒን ኢቲሳም ኢቲሲሚ ዋን እንደምላ ኡናም ዳቢዮክ ደሞ ኡናም ካለም ኡናይ ኢለገን ኡናሞ ኪ ከኔን ኢለገን ኡናም ይንሞ ኪ አላራና ጥቅልል ጎመን ሻና ለባሏ ትንሰሜኑም ከኔን ኢለገን ሀደር ቢለ ከሶሮንት ማረክተኒ ከይሱላ ያው መኖ ተጠቀማ መኖ ኡናዬ መተንተባቸው ባላኔ ዲያ ነጥባ ቶሞለም ግራማ ኢታ ኢሳኒ ባለሙ ይነሳን ሎሲሶ ሃሎ ሲመኒ ከውላ ባላኔ መተተበ ለምጥ በሰደንተባ ዮካኒን ለሜ ሰደን ኪሎና ለሜ ለመር ኪሎና ሃለሜ ለመር ኩላ አን ቤቁ መረም ሚነን አመት ኢንቴ ጡታው ኢሴ ቤቅቱ ብል አኔቱማ ሃይሳን ሂንጫነሙላ ባላኔ ለምጥቤ ቁንቆት ለምጥቤ ቶሞ ጥቤ ሰደንታይት ሃይት ሲንዳም ቁንቆት ያው ሉጣ ካ ያው ሶራይ ኦንት ቢላን አንተባ አገንሳኤ ወዳ ሳሰገና እንክብካቤ ኡኖሞ ቄባን ማነ ኡኑምላ እንክብካቤ ኡኖም እንክብካቤኒ ከውላ ሃንከኒ ከውላ ሃይቢያን ሶራ ገና ኦንተ ገና ቶሞ ኦንት ቢላን ቁንቆ ጀመሩ ኦንተ ገና ቶሞ ኦንት ቢላኒ ከውላ ያው ከብለፈ ጀመሩ ካኒ ለመገና አንተባን ኢድሜ ለመረገና ዮ ካሮ ለመገና ኦንተ ገና ኢዳካዬ አንከኒ ከውላ ካር ጀመሩ ካኒ ኪት ኤጤት ዋራ ኮደ ቀነሶሉ ቤ እንክብካቤም ኡድም ኡነይቴው ምን ዳቦም ኡናሞት ባለሙይ ኩሩላ ሂንጫናሞት ዋን በጠበንት ኡናሞት ዋን ሙተቱም ዮክ ኢጦኬ አኑምላ ኤምቡምላ ሀዋኔት መቲ ለመር ሌትራ መዳክ አንከም በጠበንቱምላ ኡኑምላ አገንሳም እና መኖ ድሜ ኡናም ሙታት ኦንድ ኪሎ አመዳኮን መታን ኦንድ ኪሎ አገንሳም አገንሱምላ ሱንቻን ጨንጨላኔት ከላም ያው ገቶካ ዋተኮ ባለሙ ካሩም ሞታከን ጠንተከው አንካኒ ከውላ በጣም ለውጥ ዮኮ። እሺ ገለጣ እና አንካን ከኤደን ሀሳምሉ አንተ አንበጡ ደናሙ ዋና ፍላጎት የኳሉንስ ምን ቆጭ ምን ያም ምን የኳሉንስ አንተ አንበጡ ቀላል ዘመናዊ ሰን አንተ ባሁል መን ዋናውን ተሚኑ በጥመን ሀላሰን ቀለባ አኑንስ እንጫ መንን ቀለባን ሎ አሳይ መን ዋናውን ተኒ ቆንቆ ተናንታ ባሁል መሰካሉስ ምጥመን ነው አከልዮክ ሀገ ተባሉ አንተ ባይ ቆንቆ ቀራሽ ከቢከ ካ ቆንቆ ቀራሶ ምጥን መን ዮበኒስ ዮኮ ሀደር በን ዮቢካ ሀከ ስልከን ላላኮ ያኮንችን ሀ ምጥን መኖ በየቀኑ አኳሉንስ አንተ ባይ ዋቸውን ቆንቆ ቀሪ መጠና አኳም እና ማኖ ተካይ የሆነ ሂሳብ ስበጣ ኮሎክ ግራመነ መቶ ቶሞላም ግራሚ መት ብለን መተን ተባችን ፍጆታ መተን ተባጭ ተንጠናኮ መት ዲያ ቶሞላም ግራሚ መተን ተባጭ መደመኮን ሀይሳውን ከተኮንች እያንዳንድ አንተባኒን መኖ መጠን ተከዋ እና ሀለሰንም አንተባን ጡሞ እግሪ መሳኩ ሞሳ ምልክት ይወክ ሹመን የሚኮረም ለደን የሚኮረም ሎበካት ሞሳ ምልክት ይወክ ከሁንደም እገረ ኮንችን አንተባን ዮ ምልክት ሞ ኮንችን ወደ አኬማ ደወላኪ አኬማ ወር ኮንችን ሞ ኮንችን አስፈላጊ ክትባትና አስፈላጊ ዳቦ ሞ ኮንችን አንተባ ፎረገ ሲመጠና ከዋ ከንከኒ ሁንድም ጠናኒም ኦን ተንተባ ቶም አንተባ ቶም ኦን ተንተባ ለሚ ኦን ተንተባ ፊካር ሆፎ በኔም ካከ በንጣኔ ሁንደምን እንም ቁንጎ ቀለበኝ ጠናኮ ቀለበኝ ትርፍ ሜረፍ ሲመጠና ቢካ አንተ ወጠን ገረዲ በንጡና ሁንደኝ ቀላላ አይ ቢጮም ሪፍራ ቤኔ ምን ወር ሆፎስ እገሪ መጠና ከሆነ ሎመን እገሪ መጠና ከሆነ ከቢካ ሁንድም ከበጦ ተሰማራናነ ውጤታማ እንካማ ገለጣ ተኮሳበን ገለጣ ሐምዳል ሚአይሽ ሚካሪዮሎ አንተ ሚሮ አንጉሞንቺ አንተ ባ እንክሰ ነገ ተከሱ አንተ ባ ማለባሶ እና ዋጋ ሞተሚ ኢታ ሞተሚ ሁን ለሞን ሞንጂን አንተ ወንጎራ ሞ መጠና ሙሲያ ኤኖ ሞንሳሞ። ካራን ወጭን ጠናምሉይ ባለሞም ኢውኮ ኮይም ዋሩኮ አንተባ ሞይን ሀስኳኑስ ዲያ አጋኮኔ ለክዋረኮ ጫማክ ፊሰካኮላ ከቢያኔ ኬሚካል ዮክ ዋን ኢዳኮ ሀለሰኔ ከዲዋሩ ጫማ ፊስካውላ ሸበጣ አግሴ ከሌት አጋኩ ሸበጣ ከሌ አጋይ ሸበጣ ጨፋኮ የም ጫማ ፊስ ዲሱላይም ሀከ ወንም ካር ሞይሴን ጠናም ኮ ካር ሉሰኬት አጋካው ካክ ጫማ ፊሰካው ወይም መሰረተን ያው ተግባራን ክኔ ሞይሳምሊ መቶ ያው ከሚናን ወረን ያው ከሞታ ከሚናን ወረን ዮኮ ለምጥቤ ሰዳን ተባ ያው ከሚናን ወረን ሞታ ከወኪ ያው ቢለን ኢተከ ቀለብ እሴ መኖ ለሜ ለመር ኪሎ ቢለን ኢተከው ሞቶ መኩ ሞተከ ሞተተኔ ቀረከቤ ሞድሜት ኮ ሸራን ወር ከወሮ ፊኒ አጸደኔት ያው እሴን ኡናሞ ኬ ቀለበካይ ያው ወሙ ተትሜት ወም ኡናሞ ጎበኒት ሚናን ወራን ያሳተ ሚናን ወሮ ጫፊሰካ ቢካ ጎበን ከሌታ ጎበኒት ሙተት ሚዮኮኪ ያ ሀቀጠን ገቶ ሀሳባ ወድሜ ታምዳልም ኤደን ጠና ያው አን ወጨን ጠናምሉ ያሚነናት አመት የሚ ወጮ ኢሳናን እዳምሉ ሚኒኩ ሶራይ ካሬ ሜትር አንሞ ካንካን ያው አንተባያ ሳስጥቤ ለሜት ጠኔን ጠና ኮኔ ሚኒ ሚናን ወራኔ ካሪዮ ኮ አንተባይ ለምጥቤ ሰደንተባ ኔ እንክብካቤ ሚ ሁሉ ኡናሞ ከውራኔት ከውራን ኡናይ ከውራኔ ሚናን ወራን ኦማኮ ጠሌ ቀለባይም ቀለቢ መኗን ለሜ ለመር ኪሎ ለሜ ሰደን ኪሎ ኡናም ባላኔ ሃንካኔ ኮ አገንሳ ሙተቴ ሚናን ወራኔት ዮክ ከሙተታን ወራኔ አገንስ ኡላም ሸራን ወራን ኦደሜ ቆንቆጥ ቀንታው መንተባይ ጣውሊ ሀናን አፉታውን ጣውላን ሀናኔ ገታው ጣውላን ሀናን አፉታው ወሬን አጊ ቀትፊታው ያው አንተባይ ዳጲታ ሳኮ ይም ቀሬና ዳጲቴ ቤቁ ካኑንሳ አንተባይ ቁንቆታ ቆየሳኮ ቆየሳ ኦደሜ ዱማሰን ጠናኩ ወራኔ ካንካ ወራኔ ተቀተው ሃንካኒ ውጫ ኦደሜ ዋ ከውሮ አግሰከሹ ቀለባና ዋ ኤደከሹ ፊላይ ሞይንሳ ሞይም በረንዳ ዮኮይም ሃንካኔ ያው አን ከቀጣም ጎባን ፊላይ ሞይንሳ ሞያም ጉሎም ያው ኡሼ ጠከቤ ከቤው ቀረከውም ከቤው ቁንቆተም ያው ከወረን እት ቀረከው ኩዎ ቁንቆትሜ ኩዎ ካንካን ቁንቆትሜ ቀረከው ከከቤኔ አፉረከቤ ወዲሜት ኩ ሞተቴ ኢተከውን ኩ ሞተከ ሞተቴ ቀለባ አግሰከ ሞተቴ ኩ ለቂሳ ሞተት ኩ ኢተከውን ኩ ሞተከው ሻል ቀረከብ ኩ ወሬ ሚናን ወራን ቀለባን ወጥ መካቤ ቢካ ኢተከ ቀለባ ጫፊሰከ ቢካ ኮ ሱንቾ ሞተከው ኮ ሙሉ ሜት ከረኮ ወሙቱ ጎበን ተጋከው ጎበን አጋ ከኬት ሚኖ አጋ ቀለባ ኢተከው አንካር ወጨን ሀሳምሉ ኩኪ አንተባን ሙተት አፉራቤው ኩበርሜሪ ወይ አፉራ ኮን ኩዶ ሞይሳ ኩ ሞይሳ ከሉ ኩሚኒ መኖ አፉራቤው ሚኖ መትሜ መኖ ከሚ ወም መኖ መቱራኔ ዋም መቱራ አፎስና ኩ መኖ አይ ኔኔ ጊለ ቁንቁንታኒ ሚጢነ በጠሞ በኒ ዋራ ኳካ ነቄል በኒ ዋሮ ክሾ ያው ቡታጀራኒና ዋልተኒን ዩኔነኔት ዋራ ኮይም ያው ኮ ቁንቆቴ ያው ካለባክ ያው ኮደ ከቁንቆቴ ያው ቢለን ሲጥናሞ ካንከን ያው ቁንቆቴ ሚነኒንም ተጠቀማ ያው ኦሶትም ኢታክ ምግበ ሚኖ መስኒ አስረከምባሞ ያው ሁንድሜት ያይሶ ሜንት አባዩም አላስሚ እኮኬ ያው ያይሶ ጉልበተን በጦት ቤቁ ቢካ ከይሶ በጠክ ለወጠም ተኮና ሀሳሞይ ኮ ተጠቀማም ቁንቆት ሚነኒነሜት ሜራም መስኒ ቤቴንሲ ከኑሞላ ሁንለም ተጠቃሙሞ ካንከን ያ ቁንቆቴ ኮበለኔ ከቀጠሲ እንዳሞ እሺ ገለጣም ካረፊ ካር ቆየን ቆይተነ ደናም ትምህርታ መሆኑን ቅነበነ ቀጣይ ካካውን ዩ አቡል ገራማን ወንድም ቅነሱ በጣይሶ ክን ዩ ሰጉተነው ተከይ እነሱም ጎነ ዮምን እና ክንን እንከታሉ ዮከረም እርሶ አስተካከል ተከይ ካርኩ ለምጥቤ ሰለት ኤሮነሜም ኦንጥ በተፈካር በጥመም እቅዲ አምድ መሳኪን ደናም ይቀተው ደናም ዮክ ሃንከኒ ደቆይ ሀራስ ተከበጠ ኮነሳ ቀጣዩ ድም ተናበበ መንጣሞ ስልክ ዮክ ደወላሞን አመሰግናሞ ገለጣሞ። እሺ ካረፌ ካር ቆየን ቆይተን ደናም ትምህርት መስነው መገመታ እና ካሩም ኪዶ በቶ በንጣይ ኪዶ በቶ በንጣይ ጣዳም ቸሳ ቤሊ መቶ አንተ ምን ወሳኝ አንተ ምን ቤካሉስ አንተ ባይ ፊግተን የተማክ አዱንተን የተማክ ለበከት ዱመ ሰንማጋክ ከቢካ አንተ ምን በጥም ግዳ ኮይ ቀጠሉን ለማኔ አንተ ባን ማኖ ወሳኝ ማኖ ቤኮል አንተ ምርተዋሽ ከቢካ ማኖ ፋብሪካን ቀመሞ ማኖ ካማኖ ህንጫኪ አንተ ባ ውጤታማ እሳይሶ ምርተዋይሶ አንከባከቢ ግዳ ኮይ ሰጣሉ ዱም ያሉ አንተ ባኒ ጤንነት ሳክ ጡም ይሳክ ጡም ቤኳሉ ምርተዋሽ ጡም ቤኳሉ በጥነ ሞራናዋሽ ከቢካ አንተባ አግንሱ ማሉንስ አንተባን ጡማ እገሪም ግዳ ያኩ አንተባን ጡማ ገላሙ ማንተ አካባኔ ለራን አኪማ yok ሀ አኪመት ባኒ አማ ከላይ ጥቁስ አንተባ ምንን ለይን ፍስነይ ለይኑ አንተባ ኤደማ ቤሶ ሆላይ እና ጥርጥርተን ሀኬን ደቦናይ ተካተላይ ይሰጡማ እገሪ መጠናሟ ካረፌ ካር ተማሉ ለኒ ካረፌ ካር ሞሉን ለ ትምህርት መስተቆሰ ገለጣ ቀጣዩድም ሀጌን ሳታም ለበከለ ኤደማን ቢካ ወንድም ጡመ ከ ገለጣ ሟ።